ຫວັດດີທຸກຄົນຈ້າ, ມື້ນີ້ກຸນລະປາລີພາທຸກໆຄົນມາຊົມງານ ງານຫົ່ມຜ້າເດີຈ້າ, ຫົ່ມຜ້າພະທາດຈ້າ, ຫົ່ມຜ້າພະທາດຢູ່ທີ່ບ້ານນາຂາມຈ້າ. ກໍຈະມີປະເພນີກິດຈະກຳແບບນີ້ຢູ່ທຸກໆປີນະຄະ. ຖ້າໃຄຢາກໄປເອົາບຸນເອົາທານ ຫຼືວ່າໄປດູກິດຈະກຳແບບສະໄໝໂບລານຈ້າ, ສະໄໝໂບລານເພິ່ນກໍຈະມີກິດຈະກຳແບບນີ້ນະຄະ, ຫົ່ມຜ້າໃຫ້ພະທາດຈ້າ, ຢູ່ທີ່ບ້ານນາຂາມ ຢູ່ນາມົນຈ້າ, ຢູ່ທີ່ນາມົນນະຄະ, ຢູ່ທີ່ນາຂາມ ກໍຈະມີກິດຈະກຳຂອງທຸກໆປີນະຄະ. ຕອນນີ້ກໍເປັນທຸກໆປີ ກໍຈະຈັດຂຶ້ນທຸກໆປີ ເປັນງານສົງການຈ້າ, ງານປະເພນີສົງການ ກະຊິໄປປ່ຽນຜ້າ ປ່ຽນຜ້າໃຫ້ກັບພະເຈດີຈ້າ, ພະເຈດີ ຫຼືວ່າສົງນ້ຳນັ້ນລະຈ້າ. ກໍຈະມີຊາວບ້ານໄປຮ່ວມທຳບຸນ ຫຼືວ່າຫົ່ມຜ້າແຫ່ລອບວັດຂອງພະເຈດີ, ເພິ່ນເອີ້ນພະເຈດີ ເພິ່ນບໍ່ໄດ້ເອີ້ນພະທາດເດ້ຈ້າ, ເພິ່ນເອີ້ນພະເຈດີຢູ່ທີ່ນີ້ນະຄະ. ທຸກຄົນກໍໃຫ້ຄວາມຮ່ວມມືມາກມາຍຈ້າ, ຈັບຜູ້ລະເລັກລະໜ້ອຍ ຈັບໄປລະຈ້າ. ນີ້ເຫັນບໍ່? ກໍຈະມີກິດຈະກຳແບບນີ້ຂຶ້ນທຸກໆປີໃນວັນທີ 13 ຂອງທຸກໆປີນະຄະ. ຖ້າໃຄຢາກໄປຊົມວິວບັນຍາກາດສົດໆແບບນີ້ ກໍໄປຢູ່ທີ່ບ້ານນາຂາມ ບ້ານນາມົນເດີຈ້າ. ຖ້າໃຄໄມ່ໄດ້ໄປ ຫຼືໄມ່ມີເວລາ ກໍຊົມຄລິບຂອງກຸນລະປາລີກໍໄດ້ນະຄະ. ຜູ້ຄົນໃຫ້ຄວາມສົນໃຈ ເພິ່ນວ່າຫົ່ມຜ້າພະທາດເຈດີເອົາບຸນ ວ່າຊັ້ນເພິ່ນວ່າ. ນີ້ແຫຼະຄວາມເຊື່ອ ເຊື່ອໃຜເຊື່ອມັນ, ຜູ້ໃດບໍ່ເຊື່ອກະແລ້ວໄປຈ້າ. ການທຳບຸນ ໄມ່ວ່າຈະທຳແບບໄຫນ ຫຼືຍັງໄງ ເປັນໄປແບບໄຫນ ຂຶ້ນຢູ່ກັບຄວາມເຊື່ອແຕ່ລະບຸກຄົນນະຄະ. ຕອນນີ້ກໍຄືຮ່ວມກັນທຳບຸນຫົ່ມຜ້າ ຫຼືວ່າສົງນ້ຳພະເຈດີ ພະທາດນັ້ນລະຈ້າ ເພິ່ນເອີ້ນ. ໂອເຄຈ້າ, ຊົມບັນຍາກາດໃນງານໄປພ້ອມໆກັນນະຄະ. ນີ້ລະຈ້າ, ພະເພິ່ນກໍຈະເດີນນຳໜ້າ ຖືຂັນບັກເບັງຈ້າ, ຂັນບັກເບັງເດີນນຳໜ້າ ເດີນລອບພະເຈດີສາມລອບນະຄະ ເຖິງຈະເອົາຜ້າໄປຫົ່ມໃຫ້ພະທາດຈ້າ. ໂອເຄຈ້າ, ຊົມບັນຍາກາດໃນງານໄປດ້ວຍກັນນະຄະ. ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລິກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິດຊາຈາລະນະສຳປັນໂນ ສຸຂະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ໂອ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫິ. ແລ້ວກໍຈະໄດ້ຈະເລີນພອນໃຫ້ທ່ານນາຍົກເທດສະມົນຕີ ແລະ ຄະນະຜູ້ບໍລິຫານເທດສະບານຕຳບົນນາຂາມເນາະ ໄດ້ຂຶ້ນຫົ່ມຜ້າພະທາດເປັນຕົວແທນ ຍາດໂຍມສາທຸຊົນ ພຸດທະສາສະນິກະຊົນ ທຸກຄົນທຸກທ່ານ. ດຽວຄະນະສົງຈະໄດ້ມາຖວາຍຂັນບັກເບັງທີ່ສາລາດ້ານໜ້າພະທາດ. ກາບນິມົນຄັບຜົມ. ຈະເລີນພອນ. ຮະ ຄົບແລ້ວບໍ່? ໂອ້ຍ ຍັງບໍ່ຄົບ ຍັງໄມ່ຄົບ. ເອົາອີກລອບໜຶ່ງ ເພິ່ງໄດ້ສອງລອບ. ເປັນບຸນເປັນກຸສົນຂອງຍາດໂຍມເດີ. ປີລະຄັ້ງ ປີລະເທື່ອ ຖືວ່າເປັນບຸນໃຫຍ່ພະທາດນາຂາມ. ໂອ້ໂຫ ໄຫນ ແກຄື ຢູ່ຕົງນີ້ກ່ອນ ລໍເພິ່ນຢູ່ຕົງນີ້ ເພິ່ນກໍມາອີກແລ້ວ ໃນຊີວິດຂອງຍາດໂຍມໄດ້ມີໂອກາດແຫ່ຜ້າຫົ່ມຜ້າພະທາດເດີ ຖືໄດ້ວ່າເຮົາປີລະຄັ້ງປີລະເທື່ອນະ ເຫັນບໍ່ ບຸນໃຫຍ່ຈົນສາຍໄຟຂາດ ເຫັນບໍ່? ອາດຕະມາບໍ່ໄດ້ຕົວະເດ້ ເຫັນບໍ່? ໃຫຍ່ສາຍໄຟຂາດ ທຸກຄົນທຸກທ່ານ ສາທຸ ໄດ້ກະເປົາກໍມີແລ້ວ ກະເປົາໃສ່ເງິນ ເຫຼືອແຕ່ເງິນໃສ່ກະເປົາແຕ່ບາດນີ້ ເມື່ອຄົບສາມເທື່ອ ຍາດໂຍມ ມື້ນີ້ກິດຈະກຳຂອງເຮົາຈະສິ້ນສຸດທີ່ການສົງນ້ຳພະພຸດທະຮູບ ກາບນິມົນກັບຜົມຂຶ້ນສາລາເລີຍຄັບ. ຫຼັງຈາກໄດ້ຫົ່ມຜ້າພະທາດເສັດຮຽບຮ້ອຍ ຈະໄດ້ສົງນ້ຳພະພຸດທະຮູບ ຫຼວງພໍ່ອົງດຳ ສັກສິດປະຈຳອຳເພີກຸຊິນາລາຍ ສົງນ້ຳຫຼວງພໍ່ໃຫຍ່ເຮົາ ຫຼວງພໍ່ປະຊຸມ ສົງນ້ຳຄະນະສົງສາມະເນນ ກະເປັນກິດຈະກຳສຳຄັນໃນມື້ນີ້ ເອີ້ນທຳບຸນຕັກບາດຕອນເຊົ້າ ເວລາປະມານ 15 ນາລິກາ ຍາດໂຍມ ບ່າຍ 3 ໂມງແລງ ຈະເລີນພອນມາແຫ່ຊາຍເຂົ້າວັດນຳກັນເດີ ມາຕັ້ງຕົ້ນທີ່ວັດປ່າທຳມະນຸໂຊເກົ້າ ຜູ້ໃດມີຊາເລັ້ງ ຊາເລັ້ງມາເຂົ້າພິທີ ທາງຄະນະກຳມະການ ຂຶ້ນເລີຍ ຂຶ້ນຫົ່ມຜ້າພະທາດເດີ ທີ່ຫົ່ມຜ້າ ສຸດທ້າຍເດີ ຈັດເປັນວາລະສຸດທ້າຍ ອະທິຖານໃຫ້ສຸຂະພາບຮ່າງກາຍແຂງແຮງ ສາທຸ ໃຫ້ອາຍຸໝັ້ນຍືນ ສາທຸ ອະນຸໂມທະນາບຸນເດີ ຂອບຄຸນ ຂອບຄຸນພີ່ນ້ອງ ເດີນທາງມາຈາກກຸງເທບມະຫານະຄອນ ມື້ອື່ນບ່າຍ 3 ໂມງແລງ ເຮົາຊິໄປແຫ່ຊາຍທີ່ຫ້ວຍສະໄປເດີ ມາລວມກັນທີ່ວັດປ່າທຳມະນຸໂຊເກົ້າ ແລ້ວວັນທີ 15 ຈະມີປະສົບ ສົມໂພດດ້ານຂອງເຮົາ ຮຽບຮ້ອຍແລ້ວ ປານນີ້ດ້ານຫຼັງເລີຍຄັບຜົມ ເພາະວ່າເພິ່ນຈະໄດ້ສົງນ້ຳຕໍ່ ຍາດໂຍມໄປລໍທີ່ເກດລານດ້ານໜ້າພະທາດເດີ ແລ້ວລະບໍ່ນີ້? ແລ້ວ ແລ້ວ ເພິ່ນຊິຫົ່ມຜ້າແລ້ວ ເອີ ລາວເຮັດຫຍັງອີກ? ເພື່ອໃຫ້ ບໍ່ໄດ້ເຮັດຫຍັງເລີຍ ປີກາຍຄືຍາວກວ່ານີ້ ປີນີ້ຄືສັ້ນ ຮະ? ບໍ່ ບໍ່ຫົ່ມດອກ ຂ້ອຍເບິ່ງ ກອງຍາວ ລູກກອງຍາວເດີ ຈະໄດ້ບັນເລງ ດຽວ ໄປເດັກໆ ຫ້າລັງ ນ້ຳດີໂດເດ້ ນ້ຳດີໂດຫ້າລັງ ດົນຕີ ແລ້ວກະມີນາງລຳຈາກບ້ານອີໂຫງ ຊຸມຊົນບ້ານອີໂຫງ ເພິ່ນຈະໄດ້ລຳຖວາຍ ເປັນພຸດທະບູຊາ ທຳມະບູຊາ ສັງຄະບູຊາ ໄປ ລູກຟັງເດ້ ໄປຟັງນຳຕາລູກຄັບ ຈະໄປນັ່ງ ອັນ ຜູ້ໃຫຍ່ບ້ານພາຍົກ ມາຖືຂັນດ້ານໜ້າ ຊິພາຂໍຂະມາຫຼວງພໍ່ສາກ່ອນ ອອກຜູ້ໃດນີ້ ບາບຟ້ອງຈອງເວນແກ່ກັນເນາະ ແລ້ວກໍຈະໄດ້ສົງນ້ຳພະພຸດທະຮູບ ສົງນ້ຳຫຼວງພໍ່ ຫຼວງປູ່ຫຼວງຕາ ໃນລະຫວ່າງສົງນ້ຳກໍຈະໃຫ້ກອງຍາວບັນເລງເດີ ຫຼວງພໍ່ຈະໃຫ້ຫ້າລັງ ຫ້າລັງ ນະໂມຕັດສະ ພະຄະວະ ໂຕ ເພິ່ນແຫ່ມາຮອດແລ້ວຈ້ະ ບາດນີ້ເພິ່ນກໍໃຫ້ພອນ ໃຫ້ພອນເຮົາ ຢູ່ທີ່ນາຂາມຈ້ະ ນາຂາມນາມົນ ວັດ ໄອ້ ຈັກວັດອີ່ຫຍັງດອກ ຂ້ອຍລະລືມແຕ່ຊື່ວັດ ວັດປ່າທຳ ວັດປ່າທຳນິມິດໂພເກົ້າ ບ້ານນາຂາມ ວ່າຊັ້ນເພິ່ນວ່າ. ປະຕຸໂນ ພັນເຕ ຣາຊະ